ພີ່ນ້ອງ ມາປູກອ້ອຍແບບຄົນຂີ້ຄ້ານບັດ ຜູ້ໃດເຄີຍປູກແບບນີ້ ແນະນຳມາແດ່ເດີ ບໍ່ເຄີຍ ແຕ່ວ່າເຫັນເຂົາເຮັດ ໃຊ້ທ່ອນພັນແບບນີ້ ແລ້ວກໍອຸປະກອນຄືມີດ ແບບສຽບລົງໄປ ສຽບໄປແລ້ວກໍຕັດທ່ອນ. ເຮົາຈະເອົາສອງຂໍ້ ຫຼື ຂໍ້ດຽວກໍໄດ້. ຜູ້ໃດເຄີຍເຮັດ ຫຼືວ່າຜູ້ໃດບໍ່ເຄີຍເຮັດກໍລອງເບິ່ງເດີພີ່ນ້ອງເດີ ເກີດບໍ່ ແຕ່ວ່າດິນຕ້ອງຊຸ່ມເດ້ພີ່ນ້ອງ ດິນເຮົາຕ້ອງຊຸ່ມ. ໄປເລື້ອຍໆແບບນີ້ແຫຼະ ໝ່ອງໃດມັນບໍ່ເກີດ ເຮົາກໍມາສ້ອມເອົາ. ແບບງ່າຍໆ ພີ່ນ້ອງ ປູກຕໍ່ຄັບ. ພໍສຽບລົງໄປແລ້ວ ເລິກຂໍ້ໜຶ່ງສອງຂໍ້ກໍໄດ້ ເຮົາກໍມາຕັດລະຫວ່າງຂໍ້ເດີ. ອຸປະກອນກໍບໍ່ຫຼາຍ ເຮັດກໍເຮັດງ່າຍ ເຮັດຜູ້ດຽວກໍໄດ້. ແລ້ວກໍສຽບໄລຍະຫ່າງພໍປະມານຕາມທີ່ເຮົາຕ້ອງການ ເຮັດໄປເລື້ອຍໆ ບໍ່ເປືອງທ່ອນພັນ. ນີ້ແຫຼະພີ່ນ້ອງ ລອງເບິ່ງເດີ ຜູ້ໃດບໍ່ເຄີຍ.